ཡ་ཇུ་ལེ། དེ་ནས་ཚང་མ་ལ་ཡི་གེ་ཏོ་ཁོང་ཅིག་བྲིས་ཡོད་རག། དེ་ནས་དེ་དང་འབྲེལ་ནས་དེ་ནས་ང་རང་བསམ་ཚུལ་ཞུ་རྒྱུ། དེ་ནས་ང་དང་ཤ་སི་སྐོར་ལ་དེ་ནས་ཁོང་ང་དང་དེ་ནས་དུས་བཟང་ད་ཚེས་བཟང་ཟ་ནས་ཤ་མ་ཟ་སྲུངས་ཏེ་ཡང་དུས་རྒྱུན་ནས་ཤ་ཟོས་སེ་མ་ནས་མ་འགྲིག་མཁན་རིགས་ཅིག་ཡོད་ན་དེ་བོ་ག་ཟུག་ཞིག་ཡིན་ཞུ་མཁན་དང་། དེ་ན་ཙོགས་ང་དང་རང་སྡིག་པ་ཅོས་སེ་ཟ་མཁན་ནི་ཤ་འུན་དང་ཁྲོམ་ནས་ཉོ་མཁན་ནི་ཤ་འོ་ནས་ན་ང་དང་སྡིག་པའི་ཕ་རག་ཞིག་ཡོད་འགྲོ་མ་དེ་ཧ་ལ་ལེ། སྐྱོད་པ་སྤྱི་བཏང་ང་དང་བསམ་བློ་བཏང་ན་སྔན་མའི་སྐབས་པ་ཡིན་ན་ང་དང་ལ་སོགས་དེ་ནས་ས་ཁྱད་མ་ནས་མཐོན་པོ་མཐོན་པོའི་ཀ་འདུག་མཁན་ནི་མི་རིགས་སུ་ནས་ཕེ་དེ་ནས་ང་དང་སབ་ཇི་ཡང་ན་ཚོད་མའི་རིགས་གུན་ནས་དེ་ཙམ་ཅིག་དཀོན་མོ་ཙོགས་སོང་པ་ས་ན་མི་འུན་འཚོ་ཅེས་སི་ཕིའ་དེ་ནས་ཙ་པིག་ཞིག་ཤ་མ་བསྟེན་རང་བསྟེན་ཙོགས་ཤིག་ད་དེ་ཟུག་ཞིག་ག་ང་དང་ཐུགས་ཏེ་ཏན་ཏན་ལ་ཡོད་ཅེས་འདུག་ཞུ། སྐྱོད་པ་དེ་ཟུག་ཞིག་ག་ནས་ཁོ་ང་དང་དེ་ནས་ཁག་ཅིག་གི་དེ་ནས་ང་དང་བདེན་པའི་དེ་ནས་ད་མ་ནས་ཤ་མ་བསྟེན་ན་མ་འགྲིག་པ་ས་ན་ཁོ་ང་དང་གཟུགས་པོ་འཚོ་ཅེས་སི་ཕིའ་བཅུད་དགོས། བཅུད་པོ་ཁྱེར་དེ་ནས་ང་དང་སབ་ཇི་དེ་ནས་ང་དང་ཚོད་མའི་སྔོ་ཚལ་ལས་རིགས་ག་བསྟེན་ཏེ་བཅུད་ང་དང་མ་གཟུགས་པོའི་སྟོབས་རྒྱས་ཤེས་མང་པོ་ཀྱང་དེ་འུན་མ་ཐོབ་པ་སང་དེ་ནས་ཁོ་དེ་ཟུག་ག་མ་བསྟེན་རང་བསྟེན་ཙོགས་ཤིག་ཆ་ཅིག་དང་མཉམ་པོ་དེ་མི་མང་པོ་ཞིག་ད་དུས་རྒྱུན་དུ་དེ་ཙོགས་སུ་ན་བསྟེན་ནས་འདུག་ན་སྡིག་པ་མང་པོ་བསགས་མཁན་པོ་ཧ་གོ་ཅིག་དང་དེ་ནས་ཁོ་15་གནམ་གང་ཚེས་8་འདུག་ན་མི་འདོན་ཅེས། དེ་ནས་ད་དེ་འོ་ནས་མི་འདོན་ཅེས་ཟེར་རྒྱུ་མཚན་པོ་ངས་སྟིང་ན་ཞུ་ན་ལ། མི་འདོན་ཅེས་དེ་ནས་ཁོ་ཡང་ཙ་པིག་གི་ས་ག་ཟླ་བ་པུ་ར་མི་འདོན་ཅེས། དེ་ནས་ང་དང་ཆོས་ཟླ་དང་པོ་ན་མི་འདོན་ཅེས། དེ་ཙོགས་སེ་ང་དང་འོ་ད་ཙ་པིག་ཤ་ན་འཛེམ་ཅེས་ཟེར་ན་ཙ་པིག་ད་ཨ་ཟུག་གོ་ཅོ་ཅེས་ཟེར་ན་ཨ་ཟུག་མཛད་དེ་འཛེམས་ཏེ་ཨ་ཟུག་མཛད་ད་ཅི་དོ། ཡིན་ན་ང་དང་མདང་དེ་རིང་དུས་ཙོགས་ཤིག་ཡིན་ན་དེ་ནི་ང་དང་ཚང་མ་ཐུགས་རྒྱུས་ནོག། དེ་ནི་ང་དང་མདང་དེ་རིང་ཀའུ་ས་ཁྱད་མ་མཐོན་པོ་ཞིག་ཡོད་ན་དེ་ནི་ང་དང་ཚོད་མ་སྔོ་ཚལ་རེ་རིགས་པོ་ཀ་ཟུག་ཡིན་ན་ང་དང་མདང་དེ་རིང་ཁོ་ལེབ་ཡིན་ཅིག་དང་ཡོད་དེ་ན་མཐུན་རྐྱེན་ཡོད་དེ་ན་ག་ལ་དེ་ཡོད་དེ་ཅིག་དང་དེ་ནི་ང་དང་མ་ནི་དེ་ཙོགས་ཡོད་དེ་ཅིག་དང་དེ་ནི་མ་ནི་དེ་བོ་མ་ཟ་དེ་ནི་ཨ་བོ་ཤ་ཆོག་ག་བང་དང་སྲིད་མ་ནི་དེ་བོ་ཟོས་སེ་མ་ནི་འགྲིག་ག་མེད་ཟེར་ན་དེ་བོ་ང་དང་ནོར་ཏེ་ནོག་ས་མ་རག་ག་ལ་ཙ་པིག་ཞིག། དེ་ནི་ཁོ་རང་ཚོད་མ་མ་བསྟེན་ན་ཡང་ན་ང་དང་སབ་ཇི་འོ་ན་ང་ཟུག་དེ་ཙོགས་སུ་ང་ཟུག་ཤ་མ་བསྟེན་ན་ང་དང་སབ་ཇི་ཚོད་མ་སྣ་མིན་སྣ་ཚོགས་ཟོས་སེ་ང་དང་གཟུགས་པོ་འཚོ་ཐུབ་ཅེས་ང་དང་གཟུགས་པོའི་སྟོབས་རྒྱས་བཅུག་ཅེས་དེ་ཙོགས་ཐབས་ལམ་མང་པོ་ཡོད་དེ་ནོག་ཧ་ལ། དེ་ཙོགས་མ་བསྟེན་ན་དེ་ནི་ང་དང་ཤ་སི་ཆོག་ག་བང་དང་སེ་ཨ་ཟུག་ཅོ་ཅེས་པོ་ནོར་ཏེ་ནོག་ཧ་ལ། དག་ས་ཞུ་བ་ཚོ་སྐྱོད་པ་ང་དང་དེ་ཙོགས་གོ་དངོས་གནས་ན་ཙ་པིག་འཛེམ་དགོས་ཤེས་པོ་ཁག་ཅན་ནོག། དེ་ནི་སྔན་མའི་དུས་དང་མདང་དེ་རིང་དུས་ལ་ཨ་ཟུག་ཙོགས་མེད་དེ་ན་དེ་ན་ཙོགས་ས་སྐྱེ་མེད་རིགས་ཅིག་ཡིན་ན་སྔན་མ་ནས་ང་དང་འདོན་ཅེས་སེ་ཨ་ཟུག་ཞུ་རྒྱུ་ཅི་ནོག་ཟེར་ན་དེ་བའང་དེ་ནི་སྔན་མའི་རིགས་སྔན་མའི་དུས་སུ་ན་སྐྱེམ་དེ་ནི་ང་དང་ཁོ་ཚོད་ཅིག་འཐུང་ན་དེ་ཟུག་ཞིག་ཡོད་ན་གཟུགས་པོ་སྟོབས་རྒྱས་ཤེས་དང་དེ་ནི་ང་དང་གནམ་གྲང་མོ་ནས་སྐབས་པ་གཟུགས་པོ་ཙ་པིག་ཨ་ཟུག་ཆ་ཅེས་དང་དེ་ཚང་མེད་ན་མ་ཕ་རག་ཧྲན་ཏོས་ཀྱང་མདང་དེ་རིང་དེ་ཟུག་ཞིག་ང་དང་མེད་དེ་ན། སྐྱོད་པ་སྔན་མའི་དཔེ་འུན་ལངས་ཏེ་དེ་ན་མདང་དེ་རིང་དེ་ཙོགས་སེ་དཔེ་འུན་སྔན་མ་ཨི་ཟུག་ལུགས་སྲོལ་ཅིག་ཡོད་ཀྱག་ཟེར་ཏེ་དེ་ཙོགས་སེ་དཔེ་འུན་ཁོ་ང་དང་ལེན་ཅེས་ཤིག་མེད་དེ་ན་ས་མ་རག་ཅི་ཟེར་ན་ཁོ་དུས་པོ་ཁོ་རང་འགྱུར་རིན་ཅིག་དེ་ཆ་ཅིག་དང་མཉམ་པོ་ང་དང་ཕི་ལོག་གི་མཐུན་རྐྱེན་དང་ང་དེ་གཟུགས་པོའི་དེ་གྲུབ་ཆ་དང་ཅི་ཚང་མའི་ཀ་སོ་སོ་སྐྱོད་ད་ཅིག་དང་སྔན་མའི་དཔེ་དེ་ཡང་ཅིག་ལེན་ཅེས་མེད་དེ་ན། སྐྱོད་པ་ཙམ་ཐུབ་ང་དང་ཤ་མ་འདོན་ཅེས་སྐྱེམ་མི་འདོན་ཅེས་ད་དེ་ཙོགས་ཚང་མ་ཆོས་མ་ཚད་དེ་ནི་ཁོ་འཇིག་རྟེན་ནི་ཐོག་ནས་བསམ་བློ་བཏང་ན་མ་བཟང་པོའི་བྱ་བ་ཞིག་དང་རྒྱལ་ལ་ཡིན་བ་ང་དང་ཆོས་སི་ཐོག་ནས་ཟེར་ན་མ་རྒྱལ་ལ་ནོག་ལ། དེ་ཙོགས་སུ་ན་འཛེམ་ཅེས་སུ་དེ་ནི་ང་དང་ཆང་ཙོགས་ཤིག་ཡིན་ན་ནི་མ་ང་དང་འོ་ད་སྡིག་པའི་རྩ་བ་ཙོགས་ཤིག་ཆ་རྒྱག་ལ། ད་ཆང་ཁོ་རང་འཐུང་སེ་སྡིག་པ་ཁབ་ཏུ་ཡོད་མེད་དེ་སྤེ་ར་མ་རག་དེ་བས་བཞག་སྟེ་དེ་ནི་ང་དང་སྡིག་པའི་ལས་སྣ་ཚོགས་ས་ང་དང་ཨ་ཟུག་བཞུགས་ཨ་འཇོ་ནོག་ལ། དེ་ན་ཙོགས་ས་ཤ་ཙོགས་ཀུན་འདོན་ཅེས་སུ་བཞག་སྟེ་སྲོག་མང་པོ་ཆ་ཟེར་ནོག། ད་ང་དང་མདང་དེ་རིང་དྲན་མེད་ཀ་དེ་ནི་ག་ནི་མེད་དེ་ཤ་མ་འདོན་ན་མ་ཉན་མཁན་ནི་རིགས་ཅིག་ཡང་ང་དང་གཟུགས་པོའི་གནས་སྟངས་ཆ་ན་དེ་ན་གཟུགས་པོ་ཡང་ཅི་ཞིག་གི་ཆ་ན་ཡང་ཤ་འདོན་དགོས་མཁན་ནི་རིགས་ཅིག་ཡོད་ཀྱག་ལ། མ་འདོན་ན་མ་ཉན་མཁན་ཅིག་དེ་ཙོགས་ཡིན་ན་ང་དང་ཁག་མེད་དེ་ནོག། མ་ནི་དེ་མ་ནི་མིང་དང་ང་དང་ཨ་ཁ་སོང་སྟེ་ཉི་མ་རེ་རེ་བཞིན་མ་ནི་ཤ་འདོན་ཅེས་དང་དེ་ནི་ང་དང་ཁྲོམ་མ་སོང་སྟེ་དེ་ནི་མ་ནི་ཁ་ཅིག་གི་ད་ང་དང་ལག་སོང་ན་དེ་མེད་དོ་རྒྱ་རུ་ན་དེ་གུན་ན་འདུག་ཨ་ནི་ང་དང་ཅ་མོ་ཙོགས་དེ་ཟུག་སྲོག་མ་ཆ་ཡོད་ཀྱག་ར་གསོན་པོ་ཡོད་ཀྱག་ར་ཁོ་ཨ་ཁ་ནི་གསོན་པོ་ཡོད་དེ་ཅིག་དང་དེ་ནི་ཨི་བོ་རྒྱལ་ལ་འདུག་ཨ་བོ་རྒྱལ་ལ་འདུག་ཟེར་ཏེ་ཕེ་སེ་ཁྱོངས་སེ་དེ་ཙོགས་སེ་ང་དང་ཨ་ཟུག་ཅོ་ཅེས་སེ་ཨ་ཟུག་བའང་མང་པོ་མཐོང་ཅེས་བྱུང་འདུག། ད་དེ་འོན་ཏེ་འདི་པའི་ཁ་སྟེ་དེ་ནི་སྡིག་པ་མ་ཆེན་མོ་ང་དང་བསགས་ཏེ་ན་མ་ཚད་དེ་ནི་ང་དང་རང་མ་ཚད་དེ་ནི་གཞན་ལའང་སྡིག་པ་བསགས་བཅུག་སྟེ་ན་ཨ་སད་མཁན་པོ་དེ་ནི་རང་མ་སད་པ་ས་ན་མ་སད་ད་གཞན་མ་ཞིག་སད་བཅུག་པ་ས་ན་སྡིག་པ་འོན་ཨ་མི་ཡང་བསགས་བཅུག་སེ། སྐྱོད་པ་ངས་དོན་དག་པོ་ཅི་ཞུ་ཅེས་ཡིན་ཞུ་ན། ཙམ་ཐུབ་ང་དང་ཤ་འུན་དང་དེ་ཚང་མ་འཛེམ་དགོས་ཤེས་པོ་ཁག་ཆེན་ནོག། དེ་ནང་མ་ནེ་མ་ཉན་ན་ཁོ་ང་དང་གཟུགས་པོའི་ཆ་ནེ་ཅིག་ཆ་ནེ་གཟུགས་མ་ཉན་ན་ཁོ་ཤ་ཙ་པིག་ཙ་པིག་དོན་དེ་མ་ནེ་མ་འགྲིག་ན་ཁོ་ཅང་མེད་དེ་ནོག། དོན་ཨ་ཟུག་གོ་དེ་ཁོ་རང་སྡིག་བཤགས་རེ་སལ་ཡིན་ཅིག་དང་དེ་ནི་ཁོ་ཨ་ཟུག་གོ་དེ་སྲོག་ཆགས་ནི་དོན་ལ་སྨོན་ལམ་རེ་རྒྱབ་དེ་ཟུག་བཅོས་ན་ཁོ་འགྲིག་སྟེ་ནོག་ཧ་ལ། འགྲིག་སྟེ་ནོག་ཟེར་ན་ཤ་དོན་ཅེས་པོ་འགྲིག་སྟེ་ནོག་ཟེར་མེད། ཁོ་ད་ཙ་པིག་མ་ནེ་བསམ་མེད་དྲན་མེད་བཅོས་སེ་ང་དང་མ་ནེ་ཨ་ཟུག་བཅོས་སེ་དོན་ཀ་ནེ་ས་ཁོ་དེ་ཟུག་རེ་བཅོས་ན་ཁོ་འགྲིག་སྟེ་ནོག་ཧ་ཁོ་ཨ་བ་སྤེལ་ད་སེ་སྐྱོད་པ་ས་ན། ད་དོན་དག་པོ་ཅི་སྐྱོད་ཟེར་ན་ང་དང་ཤི་ཤ་དང་དེ་ཙོགས་སུ་ང་དང་ཁྲོམ་ནེ་ཉོ་མཁན་གཉིས་ཀའི་ནང་ཕ་རག་ཡོད་ཀྱག་ཟེར་ན་ཏན་ཏན་ཕ་རག་ཡོད་འགྲོ་ས་མ་རག་ག་ལ། ང་དང་རང་ཁང་པའི་ནང་བཅོ་མཁན་པོ་ཁང་པའི་ནང་བཅོ་མཁན་ནི་ཤ་བོ་ཁྱེར་ཏེ་ན་ང་དང་མིང་དང་དེ་ནི་ང་དང་དམིགས་ཏེ་དེ་ནི་རང་ཕེ་དམིགས་ཏེ་དེ་ནི་དུད་འགྲོ་བ་ལང་ཅི་ཞིག་ཡིན་ན་དུད་འགྲོ་ད་ང་དང་ར་ལུག་ག་ཟུག་ཞིག་ན་ཨི་ར་མ་བོ་ངས་དེ་རིང་ས་ད་ཟེར་ཏེ་པ་དམིགས་ཏེ་དེ་བོ་རང་མ་ས་ཁག་ཅིག་དེ་ཟུག་འགྱོ་རང་མ་ས་གཞན་མ་ས་ཆུ་དེ་ངས་མ་ནི་སྡིག་པ་ཆོག་ནི་མ་ནི་འཛེམས་ཏེ་ནི་ད་ངས་མ་ནི་སྡིག་པ་པ་ཁོང་ནི་གྲོང་པའི་ཅིག་ཅིག་ཨ་བ་ལེ་སི་མ་ནི་སྡིག་པ་མ་ནི་ཆོག་མོག། ད་མ་ནི་ལོ་མང་པོ་ཆ་ནོག་མ་ནི་ར་མི་སྐད་ག་དྲིས་མ་ནི་ད་མ་ནི་ངན་མ་ནི་ཁོང་ཨ་ཟུག་ཆོག་ནོག། ད་མ་ནི་ཕངས་ཏེ་ནོག། ཡིན་ན་ཁོང་ཨ་བ་ལེ་སི་ད་ཅིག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 ་མགོ་སྐད་ཁྱོངས་སེ་ས་ཆུ་ཏོག་ཟེར། མ་དེ་འོ་ཁྱེར་ཏེ་ན་མི་བདེན་པའི་བསམ་བློ་བཏང་མཁན་ཅིག་ལ་མ་རྒོད་ཅེས་ནོག། ཁོ་རང་ས་བཅུག་ག་བཅུག་བས་ཁོ་སྡིག་པ་ཏན་ཏན་ཕོག་ག་ནོག། ཨ་མི་ཡང་སྡིག་པ་བསགས་བཅུག་སྟེ་ནོག། དག་ས་ང་དང་སྲོག་གཅོད་པ་དང་མ་བྱིན་པ་ལེན་པ་དང་རྫུན་ལོག་གཡེམ་རྩ་བ་བཞིའི་ནང་ནས་ལོག་གཡེམ་མ་གཏོགས་པོ་གཞན་ནུན་གཞན་མ་བཅོལ་ཏེ་ང་དང་སྡིག་པ་ཏན་ཏན་བཞིའི་བསམ་པ་སྦྱོར་བ་མཐར་ཐུག་ཟེར་ཏེ་ང་དང་ཚང་ཆེན་སུ་རྒྱ་ཏན་ཏན་ང་དང་ཚང་ནོག། མི་བཅོལ་ཏེ་ས་བཅུག་ན། སྡིག་པ་ཏན་ཏན་ཕོག། དེ་ངས་ཨ་རང་མི་སྦྱིན་པའི་ཀ་ངས་དྲི་མ་བཏང་སོང་ཟེར་ཤེས་མེད་ཀྱག། དེ་ཙ་པིག་ཞིག་ང་དང་ཕི་ལིང་སོ་སོ་ཞིག་ད་རང་མི་སྦྱིན་པའི་ཀ་དྲི་བཏང་ན་ཙ་པིག་ཞིག་ག་ཟུག་ཞིག་ཡོད་ཀྱག་པ་ལ་ཙ་པིག་ཕི་ལིང་ང་ཟུག་ཞིག་ཀྱག་ཚོར་བ་ཙ་པིག་ཞིག་མ་གཏོགས་པ་གཞན་སྡིག་པ་ཏན་ཏན་ཕོག་ནོག། མ་ཚད་ཨ་མི་ས་བཅུག་པ་ཨ་མི་ཡང་སྡིག་པ་བསགས་བཅུག་སྟེ་ན། དེ་འོན་མ་སྡིག་པ་ཆེན་མོ། ད་ང་དང་ཁྲོམ་ནས་ཉོས་སེ་ཁྱོང་མཁན་པོ་དེ་ནི་ར་མ་གཅིག་གི་དེ་ཟུག་ད་ཤོག་མ་རག་པ་ཀི་ལོ་2-3་ཙི་ཟུག་རེད། དེ་འོ་ང་དང་རྣམ་གསུམ་དག་པ་ཟེར་ཏེ་དེ་ཙོགས་སང་སྲིད་ཅེས་ཡོད་དེ་ན་ཁོ་དེ་འོན་ཕར་ཕར་ལ་མ་ན་ཁྱོང་ཅེས་མེད་དེ་ན་དེ་སྐྱོད་པ་རང་ན་ཟུག་གོ་སྡིག་པ་ཅོ་ག་ན་ཁྲོམ་ནས་ཉོ་ག་གཉིས་ཀ་ཙ་པིག་སྡིག་པ་ཆེ་ཆུང་ཁོ་ཡོང་ཧ་འགྲོ་ལ། གཙོ་གཙོ་ང་དེ་ནང་པ་སངས་རྒྱས་པའི་ཆོས་ཟེར་མཁན་པོ་ཁོ་རང་རྩ་བའི་སེམས་མི་སྟེང་ནས་ཀུན་སློང་བསམ་པ་ཀུན་སློང་ལ་རག་ལ་ཟེར་ན་ད་དེ་ཟུག་ཞིག་ག་ནས་ཡོད་དོ་གཅིག། གཉིས་པ་དེ་ཁོ་15་གནམ་གང་དང་དེ་ཟུག་གུ་ན་འདོན་ན་མེད། དེ་ནི་15་ནས་གནམ་གང་བར་དུ་ང་ཟ་མེད་ཟེར་ཏེ་དེ་ཟུག་སེ་ཀུན་སློང་ཁྱེར་ན་ཁོ་འགྲིག་སྟེ་ནག་ལ་རྗེས་སུ་ཡི་རང་ན་པ་ཞག་སྟོང་གཅིག་པོ་ཤ་ཟས་ས་ཁོ་དེ་ཙོགས་སེ་15་གནམ་གང་རེ་སྲུང་ནང་དེ་ནི་ཁོ་དགེ་བ་ནོ་བ་དེ་ཙོགས། དེ་ནི་15་གནམ་གང་ཚེས་8་དེ་ཙོགས་ཚང་མ་ང་དང་དུས་ཆེན་ཁྱད་པར་ཅན་སོང་པ་དེ་སྐབས་དེ་ནི་ང་དང་སྡིག་པ་རེ་བཅོ་ན་དེ་ནི་ང་དང་དུས་པོ་རྒྱབ་དུས་བཟང་པོ་སོང་པ་དེ་སྐབས་རང་དེ་ནི་འོ་ད་ཅི་ཟེར་ཅང་སྡིག་པའི་ལས་ལ་ཞུགས་ན་སྡིག་པ་འོ་ཁོ་ང་དང་མ་ཆ་ཅེ་རང་དེ་ནི་ང་དང་བསམ་མེད་དྲན་མེད་རེ་ང་དང་བག་ཡངས་ཀྱི་དབང་དུ་སོང་དེ་ན་དེ་ནི་དུས་བཟང་ཚེས་བཟང་དེ་ནི་ང་དང་ངོ་མ་ཤེས་ངོ་མ་བཟུང་དུས་བཟང་ཚེས་བཟང་ཙང་གང་རྩིས་ཅེས་མེད། དེ་སྐབས་ཡིན་ན་དེ་ཙོགས་སེ་སྡིག་པའི་མགོ་འཇུག་ན་ཁོ་སྡིག་པ་སྟོབས་ཆེ་ཡོད་ན། དེ་ཙོགས་ཀུན་ཟ་ནས་སྲུང་ན་ཁོ་འོ་ད་དེ་ཟིན་དུས་བཟང་ཚེས་བཟང་ཡིན་ནོག་ལ་བསམ་སྟེ་རང་ཀུན་སློང་བསམ་པ་རྣམ་པར་དག་པ་ཞིག་ཡོད་པ་ས་ན་དེ་ནི་ཁོ་སྲུང་སེ་མ་འདོན་པ་ས་ན་ཁོ་དགེ་བ་ཡོད་དེ་ན་དེ་ཏན་ཏན་ལ་ན་དེ་བོ་དུས་ཀྱི་དབང་གིས་དུས་ཁྱད་པར་ཅན་ནི་དབང་གིས་དེ་ནི་ང་དང་མ་འདོན་ན་ཁོ་ཨ་ཟུག་གོ་དེ་ཐོག་ནས་ང་དང་དགེ་བ་ཏན་ཏན་ཡོད་ཀྱག། མ་ཚད་དུས་དང་གནས་ཟེར་ཏེ་གནས་མཆོག་རྡོ་རྗེ་གདན་ལ་ཡང་མི་རིགས་གཅིག་དུས་རྒྱུན་ནས་ཤ་འདོན་ཏེ་མ་ན་མ་ཉན་ཁན་ཡང་གནས་མཆོག་རྡོ་རྗེ་གདན་ཙོགས་དེ་ཟུག་གུ་ན་དེ་ནི་ཟླ་གཅིག་རེ་ང་འདུག་པའི་རྡོ་རྗེ་གདན་ལ་ང་མ་ནི་ཤ་ཟ་མེད་ཟེར་ན་ཁོ་གནས་ཀྱི་དབང་གིས་གནས་དེ་བརྟེན་བྱིན་རླབས་ཀྱི་དབང་གིས་ཁོ་དགེ་བ་ཡོང་ཅེས་དང་དེ་ཙོགས་ཆོས་དེ་ན་དོན་དག་པོ་དེ་ནི་ང་དང་ཁོ་ཉི་མ་15-20་རེ་ཁོ་ཅི་ཟེར་15་ནས་ཕར་ལ་ཤ་མ་འདོན་ན་དེ་15་ཚུགས་ད་འདོན་15་ནས་བ་འདོན་ན་མི་ཡ་ཟུག་ཟ་མེད་ཟེར་ཏེ་སྲུང་ན་ཁོ་པད་བཟོ་ག་ནས་ས་ཁོ་སྡིག་སྟེ་ནོག་ལ། དེ་གཙོ་བོ་གཙོ་བོ་ང་དང་ལྟ་བྱ་ལྟ་སྤྱོད་ཟེར་ཏེ། མདོར་ན་ང་དང་དེ་ནི་ཁོ་དུས་དང་སྐབས་ལ་བབ་པའི་སྟན་སྟན་ཅིག་དང་ཁོ་དེ་ཟུག་ཅོ་ཅེས་པོ་མ་ཁག་ཅན་ཡིན་ནོག་ལ། གཙོ་བོ་གཙོ་བོ་དེ་ན་ནི་ང་དང་ནང་པ་སངས་རྒྱས་པའི་ཆོས་ཟེར་མཁན་པོ་ང་དང་དུས་རྒྱུན་དུ་ཟེར་ནོག། ཐམས་ཅད་བསམ་པ་དག་ལ་རག་ལས་ཟེར་དུས་གཙོ་བོ་གཙོ་བོ་ང་དང་ཀུན་སློང་བསམ་པ་ལ་རག་ལས་ས་ནོག་ལ། ཀུན་ཕྱི་ཕི་ལོག་གི་ཅོ་བཟོ་འདུག་བཟོ་ཅོ་ཡང་ཁག་ཅིག་པ་ཕི་ལོག་ནས་ཤ་མི་འདོན་ཅེས་སྐོར་ར་ཕུལ་ཅེས། ང་ཏོག་ཞག་སྟོང་འགྱུར་རོགས་འདོན་ཅེས་དེ་ཟུག་སེམས་པ་ཁྱེད་དེ་ནི་ཨི་ཟུག་སོག་པོ་འདུག་ཟེར་མཁན་ནི་མང་པོ་འདུག་བ་ལགས་ལ། དེ་ཟུག་ཟེར་ཅེས། ངས་ད་མ་མཐོང་ཡོད་ད་མི་ནི་ཟེར་འདུག། མ་ནི་མང་པོ་ཡོད་ཟེར་འདུག། དེ་ཟུག་པ་ཕི་ལོག་ནས་ནང་སེམས་པ་མ་ནི་བས། ཆོས་ཟེར་ཏེ་ལ་ག་མེད་དེ་ཕི་ལོག་ཅིག་ལེ་བ་ཅིག་ད་མི་ངན་པ་ཅོ་ཅེས་མི་ཅ་ལན་ཤོ་ཅེས་རང་ཁྱིམ་མཚེས་འོ་ན་གནོད་ཅེས་ཟེར་ལ་ཤོ་ཅེས་ཡུལ་ལ་གནོད་ཅེས་ཟེར་ལ་ཤོ་ཅེས་མི་ཕོག་ཅེས་ཟེར་སྤེ་ར་བཏང་ཅེས་ཉམ་ཆུང་ངལ་བ་ཅན་ལ་ཐུབ་ཚོད་བཏང་ཅེས་མགོ་གནོན་བཏང་ཅེས་དེ་ཙོགས་སེ་བྱ་བ་ཅོ་མཁན་མང་པོ་ཡོད་ཀྱག་ཟེར་འདུག། བས་ལག་པ་ཕྲང་ཁུར་ཁུར་པ་ཡིན་ནོག། ཤ་ཟ་མ་ནོག། ཆང་འཐུང་བ་མ་ནོག། སྐོར་ར་ཕུལ་ལ་ནོག། ཨི་ཟུག་ཅན་ནོག། དེ་ཟུག་མི་གྱོང་པོ་ཡོད་ཟེར་གི་མང་པོ་ཡོད་ཟེར་གི་མང་པོ་འདུག། མ་ང་ཏོག་ནས་ལངས་སུ་ཡོད། དེ་གུན་ཅི་ནོག་ཆོས་བདེན་པའི་འགྱུར་ར་མི་ཀྱག། ད་ཁོ་ཤ་དོ་ན་མ་ནོག། སྐོར་ར་ཕུལ་ལ་ནོག། ཕྱག་ཕུལ་ལ་ནོག། མི་ཡུལ་ན་མི་འདྲ་མི་འདྲ་ཨ་ཟུག་ཆོས་ཤོག་ག་ས་ནོག་ཟེར་ནོག། ཁོ་རང་དེ་ཙོགས་སེ་པད་ཀུ་ལོང་ཨ་ཟུག་སོག་པོ་ཤང་ཆོས་ཀྱི་དེ་བོ་ཆོས་རྣམ་དག་འགྱུར་ར་མ་ནོག། ད་དེ་བོ་ཅི་ཕི་ལོག་ནས་ཅོ་ཟོ་འདུག་ཟོ་ཚང་མ་ཆོས་སེ་ཅོ་ཟོ་འདུག་ཟོ་ནོག། ཡིན་ན་ཆོས་བདེན་པའི་ཆ་ནོག་ཟེར་ན་ཆ་མ་ནོག། སྐྱོད་པ་སང་གཙོ་བོ་ཁྱེད་དེ་ང་ཏང་ཀུན་སློང་བསམ་པ་རྣམ་པར་དག་པ་ཟེར་མཁན་ཀུན་སློང་རག་ལས་ས་ནོག་ཨ་ལ། ཕི་ལོག་ཅོ་ཟོ་འདུག་ཟོ་ང་ཏང་ཆོས་པ་དང་ཆོས་ཤོ་ཟེར་མཁན་ང་ཏང་དབྱེ་བ་ཕེ་ཐུབ་པ་མ་ནོག། ང་ཏང་མཐོང་ཡིན་ཅིག་དང་ནག་ཨེག་ཛམ་པལ་མང་པོ་ནན་ཅེས་ཡོད་འགྲོ། ངས་དག་ས་ཨིན་ཞུ་ཅིག་དང་ཉེ་ཞ་སན་མཁན་ཡོད་ན་ཉེ་ཞ་འོ་ནི་བསམ་པས་ན་ཁོ་ར་འོ་དེ་ཁ་ནི་དེ་ཟུག་ཞིག་ཡོད་དེ། དེ་ཨ་ཞང་ཅིག་ཨ་ཞང་ཅིག་མེ་མེ་ཅིག་དེ་ཟུག་དེ་ཟུག་ཅིག་ཅིག་ཅིག་ཨ་ཅེ་ཅིག་ད་ཅིག་ཅིག་ཟེར་ཤེས་ཡོད་འགྲོ། འོ་དེ་དེ་ཟུག་ཞིག་ཡོད་དོ། འོ་ད་དེ་ཙོགས་ཡིན་ནོ། འོ་དེ་ཙོགས་ཡོད་ན་དེ་འོ་ཆོས་པ་ཡིན་ནོ་ཟེར་ན་ཆོས་པ་མ་ནོག། ཕི་ལོག་ནས་ཅོ་ཟོ་འདུག་ཟོ་ཙམ་ཆོས་པའི་ཅོ་སྟངས་པོ་ཡིན་ནོག། དོན་ངོ་མ་ཆོས་པ་མ་ནོག་ཟེར་ནོག་ལ། སྐྱོད་པ་དོན་དག་པོ་ཅི་ཡིན། ཆོས་ཟེར་མཁན་པོ་རྩ་བའི་ཀུན་སློང་རག་ལས་ཟེར་ནག་ཟེར་ཏེ་ཞུ་ཅེས་པོ་དེ་བོ་ཡིན། ཐུགས་རྗེ་ཆེ། དེ་ནི་མང་པོ་སོང་ད།